ܫܠܡܐ ܥܠܘܟܘܢ ܥܙܝܙ̈ܐ، ܡܢܘܟܘܢ ܝܠܗ ܟܪܡܝܠܢ ܙܡܪܬܐ ܕܣܝܕܢܝ، ܐܘܣܬܪܠܝܐ. ܡܚܘܒܢ ܒܟܠ ܐܝܩܪܐ ܘܚܘܒܐ ܩܕ ܡܕܥܝܢ ܩܐ ܟܠܘܟܘܢ ܐܢ ܕܝܢܐ ܒܩܘܪܝ ܥܠ CD ܝܢ ܥܠ album ܚܕܬܐ ܕܝܠܗ ܒܨܠܝܐ. ܒܡܚܘܒܢ ܡܕܥܝܢ ܩܬܘܟܘܢ ܩܕ ܐܗܐ CD ܩܘܪܒܐ ܩܘܪܒܐ ܥܕܢܐ، ܝܥܢܝ ܠܝܬܢ ܒܠܟܐ ܒܘܫ ܚܕܟܡܐ ܡܢ ܚܕ ܝܪܚܐ ܒܬ ܨܠܐ ܐܗܐ CD ܘܡܨܝܬܘܢ ܩܢܝܬܘܢ ܐܠܗ ܡܢ ܕܘܟܢ̈ܐ. ܒܬ ܡܕܥܝܢܘܟܘܢ ܐܢܐ ܒܡܨܠܝܢ ܗܡܙܡܝܬ̈ܐ ܝܢ ܡܨܠܝܢ ܚܕܟܡܐ post ܩܕ ܝܕܥܝܬܘܢ ܡܐܝܟܐ ܡܨܝܬܘܢ ܙܒܢܝܬܘܢ ܝܢܐ ܘܕܐܟܝ ܡܨܝܬܘܢ ܩܢܝܬܘܢ. ܐܢܝ ܙܡܪ̈ܝܬܐ ܕܘܙܘܬܐ ܝܢܐ ܚܕ 10 ܙܡܪ̈ܝܬܐ ܓܘ ܕܐܗܐ CD. ܫܩܠ ܠܗ ܥܕܢܐ ܪܒܐ ܪܒܐ ܡܢܝ ܩܕ ܡܪܝܙܢ ܐܢܝ ܩܘܪܒܐ ܕܐܪܒܥܐ ܚܡܫܐ ܫܢ̈ܐ. ܐܝܢܐ ܫܟܝܪܐ ܫܡܐ ܕܡܪܝܐ ܡܛܐ ܠܢ ܩܐ ܦܪܩܬܐ، ܕܡܛܐ ܠܗ ܒܐܝܕܬܝ ܐܗܐ album. ܗܘܐ ܠܗ ܥܕܢܐ ܩܕ ܐܢܐ ܦܪܣܢ ܩܐ ܥܙܝܙ̈ܐ ܕܝܢܐ ܒܣܦܪܐ ܕܫܡܥܝ ܙܡܪ̈ܝܬܐ ܚܕܬ̈ܐ ܕܟܪܡܝܠܢ. ܐܢܝ ܙܡܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ ܝܢܐ ܗܘܝܐ ܡܢ ܟܬܒ̈ܐ ܥܡ ܡܠܚܡܢ̈ܐ ܕܗܘܙܐ، ܘܐܝܬ ܠܢ ܡܢ ܚܕܟܡܐ ܝܢܐ ܕܩܢܛܪܐ ܕܐܘܣܬܪܠܝܐ ܘܚܕܟܡܐ ܝܢܐ ܕܠܐܟܐ، ܘܟܠܝܗܝ ܐܝܬ ܠܝ ܐܝܩܪܐ ܩܬܝܗܝ ܘܚܘܒܐ ܕܡܓܕ ܙܡܪ̈ܝܬܐ ܚܠܝ̈ܐ ܘܚܒܪ̈ܢܐ ܘܗܘܙܐ ܘܫܘܪܟܐ ܝܢܐ ܡܢܢ ܙܡܪ̈ܐ ܓܘ ܡܬܝܬܐ ܕܝܢ ܡܠܚܡܬܐ ܕܗܘܙܐ ܩܐ ܙܡܪ̈ܝܬܐ. ܚܘܒܝ ܘܐܝܩܪܝ ܩܬܘܟܘܢ، ܚܕ ܡܢܕܝ ܡܚܘܒܢ ܩܕ ܡܚܒܢ ܡܕܥܝܢ ܩܬܘܟܘܢ، ܒܛܠܒܢ ܡܢܘܟܘܢ، ܟܙܡܪܬܐ، ܐܢܐ ܒܗܡܙܡܢ ܒܘܬ ܓܢܝ، CD ܐܝܡܢ ܨܠܐ ܝܢ album، ܐܚܢܢ ܚܕܚ ܐܝܡܢ ܚܙܚ ܐܢܫܐ ܒܙܒܢܐ ܝܠܗ ܗܘ CD، ܠܐ ܝܠܗ ܡܢ ܣܒܒ ܚܕ ܟܡܝܘܬܐ ܕܙܘܙ̈ܐ ܝܠܗ ܝܢ ܚܕ ܡܨܪܦ ܝܠܗ، ܐܝܢܐ ܝܠܗ ܡܕܘܥܐ ܩܬܝ ܩܕ ܐܚܬܘܟܘܢ ܝܬܘܢ ܡܚܘܒܐ ܕܫܩܠܝܬܘܢ، ܡܚܘܒܐ ܝܬܘܢ ܫܡܥܝܬܘܢ ܙܡܪ̈ܝܬܐ ܕܟܪܡܝܠܢ. ܒܛܠܒܢ ܡܢܘܟܘܢ ܩܕ، ܝܕܥܢ ܪܒܐ ܓܗ̈ܐ ܗܘܝ copies ܡܐ copies، ܝܥܢܝ ܐܝܐ ܕcopies ܐܚܢܢ ܓܪܓ ܣܢܕܚ ܚܕ ܠܗܘ ܐܚܪܢܐ ܩܐ ܟܠܗ ܙܡܪ̈ܐ ܘܩܐ ܙܡܪ̈ܝܬܐ، ܓܪܓ ܣܢܕܚ ܠܗܘܢ ܒܕܐܢܝ ܡܢܕܝܢ̈ܐ. ܐܝܡܢ ܕܝܢܐ ܡܨܠܘܝܐ ܚܕ CD، ܐܢ ܝܕܥܝܬܘܢ ܟܡܐ ܚܪܘܓܝܬ̈ܐ ܥܒܕܚ ܠܕܐܢܝ CDܝ̈ܬܐ، ܟܡܐ ܚܦܪܝܐ ܘܟܡܐ ܚܙܠܐ ܘܟܡܐ ܦܝܫܚܐ ܐܕܝܐ. ܐܝܢܐ ܚܕ ܡܢܕܝ ܙܥܘܪܐ ܝܠܗ، ܐܝܡܢ ܫܩܠܚ ܠܗ ܚܕ CD ܙܒܢܚ ܠܗ ܝܠܗ ܡܕܘܥܐ ܩܐ ܕܗܘ ܙܡܪܐ ܝܢ ܙܡܪܬܐ ܐܚܢܢ ܡܚܒܚ ܒܥܝܚ ܥܒܕܚ support ܩܕ ܗܘܝ ܠܢ ܝܥܢܝ ܒܘܫ ܙܘܕܐ ܫܘܠܢ̈ܐ ܓܘ ܥܕܢܬ̈ܐ ܕܐܬܝ ܝܢ ܓܘ ܫܢ̈ܐ ܕܐܬܝ. CD ܝܠܗ ܒܨܠܐ، so ܐܘܦܢ ܥܒܕܝܬܘܢ copy، ܐܝܢܐ ܡܐܟ ܕܐܡܝܪܝ ܩܬܘܟܘܢ ܝܠܗ ܚܕ support ܟܡܐ ܣܘܕܢܬܐ ܝܠܗ ܐܝܡܢ ܙܡܪܐ ܫܡܥ ܩܕ ܐܢܫ̈ܐ fans ܕܝܢܐ ܡܚܘܒܐ ܙܒܢܐ ܝܢܐ ܘܦܝܫܐ ܝܠܗ ܟܣܠܝܗܝ، ܡܢ ܣܒܒ ܒܚܫܒܢ ܩܡ ܒܬܪ ܟܡܐ ܫܢ̈ܐ ܐܚܪܢܐ ܠܐ ܗܘܝ albums ܒܨܠܝ، ܒܚܙܝܐ ܝܬܘܢ ܕܘܠܗ USB ܗܕܝܐ. ܩܐ ܗܕܐ support ܕܝܘܟܘܢ ܝܠܗ ܐܢܢܩܝܐ. ܗܡܫܐ ܥܒܝܕܐ ܝܬܘܢ support ܩܬܝ ܦܪܨܘܦܐܝܬ، ܐܝܢܐ ܗܡܫܐ support ܩܬܝ ܘܩܐ ܟܠ ܙܡܪ̈ܐ ܘܙܡܪ̈ܝܬܐ، ܡܢ ܣܒܒ ܐܚܢܢ ܒܚܙܝܐ ܝܬܘܢ ܐܬܪܐ ܠܝܬ ܠܢ، ܝܘܚ ܡܘܪܒܙܐ ܓܘ ܕܐܢܝ ܐܬܪ̈ܘܬܐ، ܩܐ ܗܕܐ ܐܚܢܢ ܓܪܓ ܦܪܣܚ ܠܗ ܩܬܢ، ܩܐܠܢ ܒܐܘܪ̈ܚܬܐ ܚܠܝ̈ܐ ܘܫܦܝܪ̈ܐ. ܚܕܐ ܓܗܐ ܐܚܪܬܐ ܒܐܡܪܢܘܟܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܟܠ ܐܢܝ ܫܢ̈ܐ ܪܒܐ ܡܢܘܟܘܢ ܗܘܝܐ ܝܢܐ ܡܢܝ ܟܠ ܥܕܢܐ ܦܠܛܢ ܘܐܡܪܢ ܗܘ CD، ܗܘܝܐ ܝܢܐ ܡܢܝ ܘܗܡܫܐ ܒܩܪܝ ܗܐ ܟܪܡܝܠܢ ܦܪܩ ܠܗ ܘܐܝܡܢ ܘܐܝܡܢ. So it's already here. ܘܒܚܝܠܐ ܕܐܠܗܐ ܒܬ ܩܢܝܬܘܢ ܘܒܚܡܠܝܬܘܢ ܒܝܗ ܘܡܕܥܝܬܘܢ ܠܝ ܟܡܐ ܡܘܚܒ ܠܘܟܘܢ ܡܢ ܙܡܪ̈ܝܬܐ، ܩܕ ܐܚܢܢ ܝܕܥܚ ܕܐ next time ܡܘܕܝ ܙܡܪ̈ܝܬܐ ܕܐ ܐܚܪ̈ܢܐ ܕܡܨܚ ܥܒܕܚ ܘܦܪܣܚ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܡܪܝܐ ܢܛܪ ܠܘܟܘܢ ܘܐܠܗܐ ܢܛܪ ܠܘܟܘܢ، ܟܠܝܬܘܟܘܢ ܡܢܝ ܪܒܐ ܝܢܐ، ܘܒܚܝܠܐ ܕܐܠܗܐ ܒܬ ܡܨܘܝ ܙܡܪ̈ܝܬܝ ܪܥܝܢܘܟܘܢ ܘܚܘܒܘܟܘܢ ܩܐ ܙܡܪܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܥܙܝܙ̈ܐ. ܡܫܝܢܐ.